ເຂົາມານັ້ນ ເຂົາກໍມາຍ້ອນເດັກນ້ອຍລາວ, ເຂົາມາເນາະ ກໍມາຍ້ອນເມືອງລາວທີ່ມີບຸນຄຸນຕໍ່ເຂົາ, ເຂົາມານະ ເຂົາກໍມາຍ້ອນວ່າອະດີດມີການພົວພັນກັນທີ່ດີ. ເຫັນບໍ່ລະ? ໄປໃຊ້ຄວາມຄິດພິຈາລະນາເດີ ລູກລາວຫຼານລາວທຸກຄົນ. ລຸງຫວັງວ່າມື້ໜຶ່ງພວກເຈົ້າຈະເຂົ້າໃຈຄວາມຈິງ. ລຸງຫວັງວ່າມື້ໜຶ່ງພວກເຈົ້າຕາສະຫວ່າງ. ຫວັງວ່າມື້ໜຶ່ງພວກເຈົ້າຈະໄດ້ຍິນຄວາມທີ່ຖືກຕ້ອງ, ຄວາມທີ່ເໝາະສົມ. ຜົນປະໂຫຍດລົງຢູ່ເມືອງລາວນັ້ນ ມີແຕ່ວ່າຢາກໄປຢາມ, ຢາກໄປເຫັນ, ຢາກໄປເບິ່ງ, ຢາກເຫັນລາວມີເສລີພາບ, ຢາກເຫັນລາວມີປະຊາທິປະໄຕ, ຢາກເຫັນລາວມີຄວາມຍຸຕິທຳ, ບໍ່ຢາກເຫັນໂຈນຄອງເມືອງເທົ່ານັ້ນ. ຊີວິດບັ້ນປາຍຖ້າເປັນໄປໄດ້ ກໍຊິທ່ຽວເມືອຢູ່ 6 ເດືອນຢູ່ພຸ້ນ, 6 ເດືອນຢູ່ພີ້ ເທົ່ານັ້ນ. ແຕ່ນອກຈາກນັ້ນ ເງິນທີ່ມີ ທີ່ຫາມາໄດ້ ທີ່ມີຢູ່ນຳຕົວເອງນີ້ ກໍຊິເອົາໄປຊ່ອຍຄົນ. ກ່ອນຕາຍກໍຢາກມີຄ່າ, ກ່ອນຕາຍກໍຢາກເຮັດຄຸນງາມຄວາມດີເພີ່ມຂຶ້ນອີກ ເທົ່ານັ້ນ. ບໍ່ຫວັງຢາກລວຍ, ບໍ່ຫວັງຢາກລ່ຳ, ບໍ່ເຫັນແກ່ຕົວເອງອີກແລ້ວ. ບໍ່ມີ. ເກີດມາກໍຫາກິນດ້ວຍລຳແຂ້ງລຳຂາຕົວເອງ. ເຖົ້າກໍບໍ່ເຖົ້າຢູ່ລ້າໆ ກໍຄືລຸງເວົ້າມື້ວານນີ້ແຫຼະ. ທັງເປັນປະໂຫຍດຕໍ່ຄົນອື່ນ, ທັງຄົນອື່ນໄດ້ຄວາມຮູ້ຄວາມຈິງ, ຕົວເອງກໍນັ່ງເວົ້າ ກໍໄດ້ຄ່າກາແຟໄປອີກ. ສຸດຈະລິດບໍ່? ຖາມເບິ່ງ ລິງນ້ອຍ ອາມິໂກ ນ້ອງ USA ຈັສມິນ ທີ່ລຸງເວົ້າໄປນີ້ນະ ເປັນຄວາມບໍລິສຸດບໍ່ ທີ່ອອກມາເວົ້າຢູທູບເພື່ອຄົນອື່ນ 7 ມື້ 7 ວັນ? ແລ້ວຕອບແທນຄວາມເມື່ອຍ, ຕອບແທນການຄົ້ນຄວ້າ, ຕອບແທນການເຮັດວຽກນີ້ ກໍແມ່ນກູເກີນເຂົາຕອບແທນ. ກູເກີນເຂົາມອງເຫັນຄວາມສຳຄັນຂອງລຸງເດ້. ແມ່ນລຸງກວດສອບແມ່ນບໍ່ລະ? ການກວດສອບຂອງລຸງນີ້ ບໍ່ແມ່ນລັດຖະບານລາວຕອບແທນ, ແມ່ນກູເກີນທີ່ເຂົາຕອບແທນ, ແມ່ນ FC ມານັ່ງເບິ່ງ ບໍ່ຂ້າມໂຄສະນາ ມາຕອບແທນໃຫ້ລຸງ. ຂອບພະຄຸນຢ່າງສູງ. ຂໍໃຫ້ພວກທ່ານຢູ່ເຢັນເປັນສຸກ, ເຈັບຢ່າໄດ້ ໄຂ້ຢ່າມີ, ຂໍໃຫ້ໂຊກລາບ ລ່ຳລວຍ. ຂອບອົກຂອບໃຈທີ່ກົດໄລ້ກົດແຊ, ຂອບອົກຂອບໃຈທີ່ຮັບຮູ້ຮັບຟັງ ແລ້ວເອົາໄປພິຈາລະນາ. ອັນນີ້ລຸງບໍ່ລືມບຸນຄຸນພວກລູກພວກຫຼານ. ກູເກີນນັ້ນ ເຂົາມີຄວາມເປັນທຳ. ກູເກີນເປັນ ແມ່ນຫຍັງ? ເປັນອັນກໍທີມລຸງນັ້ນແຫຼະ. ເຂົາມີຄວາມເປັນທຳ. ແມ່ນແລ້ວ ງ່າຍໆ ລຸງເປັນຄົນງ່າຍໆ ແຕ່ວ່າບໍ່ໄດ້ເຖົ້າ ບໍ່ໄດ້ເຖົ້ານັ່ງກອດເຂົ່າເປົ່າຄວັນໄຟ ອາຍຸ 74 ປີ ບໍ່ໄດ້ນັ່ງງ່ວມເຫງົາ. ບໍ່ແມ່ນແຕ່ຣັດເຊຍດອກ ກູເກີນນັ້ນຄົນອາເມລິກາກໍມີ ແຕ່ວ່າຄົນຣັດເຊຍກໍໜີມາ ໜີມາອັນນັ້ນ ໜີມາໃຊ້ເສລີພາບໃນອາເມລິກາໃດ໋ ຈັ່ງເຮັດຂຶ້ນມາ ຮຽນໃນອາເມລິກາໃດ໋ ບໍ່ແມ່ນຮຽນໃນຣັດເຊຍໃດ໋. ຊື່ມັນວ່າບັກໄພສັງເກາະ ລຸງຮ້ອງຊື່ມັນແຕ່ກີ້ ບັກສັກກະເບີກ. ບັກສັກກະເບີກ ມັນມາໃຫຍ່ໃນອາເມລິກາ ຮຽນໃນອາເມລິກາ. ແມ່ນແລ້ວ ຣັດເຊຍອິມິເກຣນ ຮ່ວມກັນກັບຄົນອາເມລິກາອິມິເກຣນ ເຮັດຂຶ້ນມາ. ເຂົາໄດ້ຮຽນ ເຂົາກໍເຮັດເປັນ. ຄືລູກຫຼານລຸງຄູ່ມື້ນີ້ແຫຼະ ຮຽນກໍເຮັດເປັນເບິດແຫຼະ. ຮຽນ AI ກໍເຮັດ AI ເປັນ ເຫັນບໍ່ລະ? ຮຽນການຊ່າງກໍເຮັດການຊ່າງເປັນ. ດັ່ງນັ້ນພີ່ນ້ອງ ເລື່ອງທັງໝົດນີ້ ມັນເປັນຄວາມບໍລິສຸດເດີ້. ທາງເຮັດວຽກ ທາງຊ່ອຍຊາດບ້ານເມືອງ ໂຕເອງກໍໄດ້ປະໂຫຍດນຳ. ຂອບອົກຂອບໃຈອີ່ຫຼີໃດ໋. ເປັນໂລກໃໝ່ ລຸງກໍເປັນຄົນໃໝ່ເດ້ ເກີດໃໝ່. ໃນສະໄໝລຸງເປັນເດັກນ້ອຍນີ້ນະ ຕ້ອງໄປຕັດໄມ້ງ່າຍຂອນ ຕ້ອງໄປແບກເຂົ້າແບກນ້ຳ ແບກເຂົ້າ ລຸງໄປແບກເຂົ້າຢູ່ນະຄອນພະນົມ ມາກ ຊັກເກີເບີກ. 1979 ມາແບກເຂົ້າຢູ່ນະຄອນພະນົມ ເປົາລະບາດ ແບກຂຶ້ນບາດ ແບກລົງບາດ ຈົນຍ່ຽວອອກເລືອດ. ແຕ່ອັນນີ້ບໍ່ໄດ້ແບກເຂົ້າ ເວົ້າ ໃຊ້ປັນຍາ ສຶກສາຫາຂໍ້ມູນ ມາບອກພີ່ບອກນ້ອງ. ເຫັນບໍ່? ກູເກີນມັນຕອບແທນຢ່າງງົດງາມ. ເດືອນໜຶ່ງ 30,000 ກວ່າບາດໄດ໋ພີ່ນ້ອງ. ກູເກີນມັນຕອບແທນນະ. ແລະ ຜູ້ແທນໃນສະພາລາວນະ ຖ້າມີໂອກາດເວົ້າ ເອົາກູເກີນເຂົ້າໄປ ເຊັນກົງຕຣາກັບເຂົາ, ຄົນລາວກໍຊິມີໜ້າທີ່ມີການງານ, ມີວຽກເຮັດງານທຳ, ເງິນກໍຊິໄດ້ຈາກກູເກີນ. ເປັນຫຍັງບໍ່ເອົາ? ເພາະວ່າຖ້າຄົນຕ່າງປະເທດເບິ່ງ ມັນເປັນເງິນໂດລາເບິດເດ້. ຄັນລູກຫຼານຢູ່ເມືອງລາວເມືອງໄທເບິ່ງ ກໍໄດ້ຢູ່ ຫາກບໍ່ຫຼາຍ, ແຕ່ຄົນຢູ່ອາເມລິກາ ຄົນການາດາເບິ່ງນີ້ ເປັນເງິນອາເມລິກາເບິດພີ່ນ້ອງ. ຜູ້ນຳມັນໂງ່ຈ້າ ປະເທດຈຶ່ງບໍ່ຈະເລີນນະ ແມ່ນ. ນັ້ນ ອັນນີ້ລຸງເວົ້າຄວາມຈິງ ເປີດເຜີຍຄວາມຈິງ ເວົ້າດ້ວຍຄວາມຈິງໃຈ ສູ່ລູກສູ່ຫຼານຟັງເດີ້. ບໍ່ໄດ້ສະແດງອີ່ຫຍັງ ເວົ້າຕາມຄວາມຈິງ. ມັນຢ້ານປະຊາຊົນ ຊິແມ່ນ ມັນຢ້ານຄວາມຈິງຫັ້ນແຫຼ້ວ. ເອົ້າ ມື້ນີ້ກະຖືໂອກາດອຳລາພາຈາກພຽງເທົ່ານີ້. ລຸງຄິດວ່າ ນະໂຍບາຍເຂົາຄື ຊິງເກີນເກດເວ ລຸງເຂົາໄມ່ເອົາຫຼອກ. ທຳໄມເຂົາໄມ່ເອົາ? ເຂົາໄມ່ຢາກຫາງານໃຫ້ປະຊາຊົນເຫຼື? ເຂົາໄມ່ຢາກມີເສດຖະກິດເຫຼື? ເຫັນໄໝ ຄົນໄທເຂົາໄດ້ປະໂຫຍດ ເຮັດຢູທູບ ເຮັດເຟສບຸກ ເຂົາໄດ້ເງິນມະຫາສານ. ຄົນລາວຕ້ອງໄດ້ມາເອົາເນັດຢູ່ເມືອງໄທໄປຈັ່ງໄດ້ ມາຈ້າງຄົນໄທຕັ້ງໃຫ້ຈັ່ງໄດ້. ສ່ວນຢູ່ເມືອງລາວຈັກຊິໄດ້ເທົ່າໃດ ດຽວນີ້ເຂົາວ່າເລີ່ມໄດ້ແລ້ວບໍ ຫຼືວ່າແນວໃດ? ກໍໃຫ້ໂອກາດເຂົາແດ່ ຢ່າສູ່ປິດຫູປິດຕາເຂົາຫຼາຍ. ໂອ້ຍ ແນວໃດເຂົາກໍຮູ້ແລ້ວວ່າຕົວະເຂົານະ ປະຊາຊົນເຂົາກໍບໍ່ໄດ້ໂງ່ເບິດດອກ ຄົນລາວເຂົາກໍຕາສະຫວ່າງເບິດແລ້ວແຫຼະ. ມີຜູ້ໜຶ່ງມາບອກຫຼັງບ້ານ ລຸງເອີຍ ວ່າຊັ້ນ ຕັ້ງແຕ່ໄດ້ເຂົ້າມາຟັງລຸງນີ້ນະ ປະຊາຊົນເຂົາຮູ້ເລື່ອງຈິງໝົດແລ້ວ ວ່າຊັ້ນ. ຂອບໃຈຫຼາຍໆເດີ້. ເອົ້າ ອຳລາພາຈາກມີເທົ່ານີ້. ບາຍບາຍ good night bonne nuit thank you merci beaucoup see you tomorrow ບາຍບາຍ. ສະບາຍດີເສລີປາຊາ ສະບາຍດີເດີ້. ເຂົ້າມາແຕ່ເວັນນີ້ເດີ້ ມື້ໜ້າເດີ້ 8 ໂມງເຄິ່ງ ມາເລີຍ ພໍດີເລີຍ 8 ໂມງເຄິ່ງຫາ 9 ໂມງເຄິ່ງເນາະ ປະມານນັ້ນ. ຍິນດີຕ້ອນຮັບເດີ້ ເສລີປາຊາເດີ້. Thank you merci beaucoup ບາຍບາຍ. ຟັງຍ້ອນຫຼັງເອົາເດີ້ ເສລີປາຊາເດີ້.